حتوانነት አፍደገ ባህር ኢትዮጵያ ለዕልና ሀገር ዝውስን ሁሉ በሐባር ጻንዩ ዝቃለሰሉን ብሔራዊ አጀንዳ እዩ ክብሉ አቤት ምኽሪ ወከልት ህዝቢ ዋና ተጸዋዕ መንግስቲ ሚኒስትር ዶክተር ተስፋይ በልጅጌ ገሊጾም አቤት ምኽሪ ወከልት ህዝቢ ዋና ተጸዋዕ መንግስቲ ሚኒስትር ዶክተር ተስፋይ በልጅጌ መስግልጋሎ ዜና ኢትዮጵያ አብዝነበሮም ጻንሒት ከምዝበልዎ ድሌት መልማዕ ሀገር አብ ሁሉም ከባብታት ብዕውት ሁነታት ንክሳለጥ ዜጋታት ዘበርክትጎ ዘለው አስተዋጽኦ አጠናኺሮም ንክጽልሉ ትጽቢት ይግበር ኢትዮጵያውያን አብ ሐበራዊ ብሔራዊ ረብሖም ጻኒዖም ከቃለሱ ከምዘለዎም በመሕባር ነዚ ድማ ሰላም እንደህንነትን ተሃገር ብዝበለጸ ምጥንካር ይግባ ኢሎም ለኢትዮጵያ የባህር በር ጥያቄ የህልውና ጥያቄ ነው ንኢትዮጵያ ናይ ባህር ሕቶ ናይ ህልውና ሕቶ እዩ ታሪኻዊ ምኽንያት ኣለዎ መልክዓዊ ምድራዊ ምኽንያት ኣለዎ ኢኮኖሚያዊ ምኽንያት ኣለዎ ሕጋዊ ምኽንያት እውን ኣለዎ ምስ ጸጥታን ድሕንነትን ዘራኽብ ምኽንያት ኣለዎ ብዘይ ምኽንያት ሕቶ ኣፍደገ ባሕሪ ንኢትዮጵያ እንታይ ኢልና እንተናሓትት ተራ ናይ ወደብ ሕቶ ይኮነን ልዕሊ ኩሉ ናይ ህልውና ሕቶ እዩ ናይ ኢትዮጵያ ዕብየት ዝውስን ዓብዪ አበርክቶ ዘለዎ ፋክተር እዩ አስተዋጽኦ የሚያበረክት ትልቅ ፋክተር ነው ማለት ነው መንግስቲ መደመር ኢትዮጵያዊ ጸጋታት ሕውነትን አሓትን ተጠናኺሮም ንክወጹን ንህንጸት ሀገር ዓምድ ንክኾኑን ብትግሃትና ሰርሐ ከም ዝርከቡን ተዛሪቦም ሁሉም ወገናት ልምዓት ንመርገጋጽን ንብልጽግና ዜጋታትን በሓድነት ጠጠው ክብሉ ከም ዘለዎም ጉን ሓቢሮም ዋንነት አፍደገ ባሕሪ ብዝምልከቱውን ኢትዮጵያ ተልዕሎ ሕቶ ብቁዕን ዘእምንን ምኽንያታት ዘለውዎ ከም ዝኾነ አብራህሪሆም ሺህ ማይል አልፈው ለብሔራዊ ጥቅሞቻቸው እዚህ ባህር ኃይል የሚገነቡና አሽሓት ማይል ሓሊፎም ንብሔራዊ ረብሓ ኣብ ሓይል ባሕሪ ዝሃንጹን ከምኡውን ሰፈር ወታደራዊ መደብር ዝሃንጹ ሃገራት ኣብ ኣደባባይ ናይ ባዕሎም ድሌት ንምምላእ ዘይሓፈሩ እንተኾይኖም ንሕና ኸመይልና ትማሉ ወነንቲ ኣብ ደገ ባሕሪ ዝነበርና ኸመይ ክሕፍረና ይኽእል ኣብ ውሽጢ ህዝቢ ዓብዪ ኣጀንዳ ኮይኑ እዩ ልዑል ዝኾነ ናይ ሓሳብ ልውውጥ ኣሎ ኢትዮጵያውያን ካብ ዝኾነ እዋን ንላዕሊ ኣብ ብሔራዊ ረብሖኦም ንክቀራረቡ ገይሩ እዩ ውሕዳት ናይ ኢትዮጵያ ቋሚ ጸላእቲ ኮይኖም ዝሰርሑ አካላት ወጻእ ዘለው ናይ ዓለም ማሕበረሰብ አካላት ነቲ ኢትዮጵያ ተልዕሎ ሕቶ ሚዛናዊ እዩ ኢትዮጵያ አፍ ደገ ባሕሪ ግባአ ኢሎም አልዒሎም እዮም ኢትዮጵያ የባህር በር ይገባታል ብሎ አንስተዋል حتى بالبحري قداي ودب طرح زي خوناس لعلنا إثيوبيا زوسن يزبلو توم منستر قدم حزي أبزنا برو سرعاتات إذا حتى زلعلو سبات دليتو قيناتن ربشت هاجرن تغيرم يقصارو كام زنبرون إذا دما سحتت كام زخونان عزخا خيرم لومي إذا استصححت التاريخ زدق مؤكلات كام زلو بمقلات أبزحز أوان اتحتو بملعالو اتتشفينو زيز أنحا مقارجا كام استقاددات ساريحهم أبقرب أوان مستفلالو كفالات حبرتسب أبستقبر زتا اتي حتو أفدق بحري سفيح مسارة ህዝቢ ከም ዘለዎ ከም ዝተረጋገጸ በመሕባር ውሑዳት ታሪኻዊ ጸላእቲ እንተዘይ ኮይኖም መብዛሕትኡ ዓለም ለኸ ማሕበረሰብ እውን ፍትሓውነት እትሕቶና ተረድአ ምምጹ ተዛሪቦም ብምፍላጥን ብዘይ ምፍላጥን መሳርሕ ታሪኻዊ ጸላእቲ ኢትዮጵያ ዝኾኑ ውሑዳት አካላት ካብ ታሪኽ ክመሃሩ ይግባእ ኢሎም እኛ ስልጣን ላይ ካልሆን ኢትዮጵያ ብትጠፋም የራሷ ጉዳይ ብሎ የሚያምኑ نحنا أب سلطان تزيخونا إثيوبيا تتفتون نايبعلا قدائي لهم زأمنو نصم زيبلو سرح عقود أيخونني لهم زأمنو أكالات خمزة عينة الآخر نسرح يسرحوا يوم سب فلات يخون بزي فلات نا إثيوبيا سألاتي مسارحن أجندا فتسنتن اللو حتى أفدق بحري نكي ملس كم مسرح أزيب مقوام زل علو أكالات بتاريخ تحتت كوخون يوم كابت مال تاريخ زي تمهارو بتاريخ تحتت كيخونو لعلت نقاقيد اللي حزون أيرفدني لي أمن سلمنتاي هنصت هاجر منجستي هنصت هاجر وسنتي بهرا وربحا زخونو قدايات زيغاتات بحبار بمخان يوم زسرحو لا لاونتن سلام الهاجر نايزا هاجر حفشاو لمعاتن عبيتن أوزوسنو قدايات ناي حد هاجر زيغاتات استحاوس قوام محاز أي قبائن يعني هاجر لجوج يتزورارك أقوام مياز أي قباتشوم